ଆଗୋ ଶୁଣ ସୁଜ୍ଞାନର ମନ କରି ଧୀର ଗୋ, ଚାରି ଯୁଗ ନାମ ମୋର। ଆଗୋ ଚାରି ଯୁଗ ନାମ ମୋର ମାମୁଁ ମୋର ଗୋ, କହିବି ସଭା ମଧ୍ୟର। ହେ ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି, ଚାରଟା ଯୁଗକେ ଚାରଟା ଅବତାରେ ଜନମ ହେଲି। ହେଲେ କାହା କାହାକେ ସେବା କରୁଛେଲି ଆର୍ କେନ୍ କେନ୍ ଥିଲି, ତମକୁ ଗୁଟ ଗୁଟ କରି ମୋର ପିତା ମାତାଙ୍କ ନାଁ କାଣା ସବୁ ବୁଝେଇକି କହିଦେବି ଗୋ ମାମୁଁ। ଏ ମା, ହେଟା ଟିକେ ଦରକାର ବୋଲଛେ। ସତେ କେ? ହେ ମାମୁଁ ଗୋ, ଆଗୋ ଶୁଣ ସୁଜ୍ଞାନର ମନ କରି ଧୀର ଗୋ, ଚାରି ଯୁଗ ନାମ ମୋର। ଚାରି ଯୁଗ ନାମ ମୋର ମାମୁଁ ମୋର ଗୋ, କହିବି ସଭା ମଧ୍ୟର। କହିବି ସଭା ମଧ୍ୟର ମାମୁଁ ମୋର ଗୋ, ଶୁଣୁଥିବ ଧୀର ଧୀର। ହେ ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି। ଆଚ୍ଛା, ଆଚ୍ଛା। ସର୍ବପ୍ରଥମରେ କେନ୍ ଯୁଗ ଆସବା ପିଲା? ସର୍ବପ୍ରଥମେ। ହଏ। ସର୍ବପ୍ରଥମେ ଆସବା ସତ୍ୟ ଯୁଗ। ସତ୍ୟ ଆସବା ନାଇଁ କେ? ଆଗୋ ଶ୍ରୀ ସତ୍ୟ ଯୁଗରେ ବଦ୍ରିକା ଧାମରେ ଗୋ, ମୋର ନାମ ଶତରୂପା। ଶ୍ରୀ ସତ୍ୟ ଯୁଗରେ ବଦ୍ରିକା ଧାମରେ ଗୋ, ମୋର ନାମ ଶତରୂପା। ସରଳା ଦେବୀ ମୋର ମାତା ମାମୁଁ ମୋର ଗୋ, ସତ୍ୟାନନ୍ଦ ମୋର ପିତା। ସତ୍ୟାନନ୍ଦ ମୋର ପିତା ମାମୁଁ ମୋର ଗୋ, ସରଳା ଦେବୀ ମୋର ମାତା ଗୋ। ମାମୁଁ ଗୋ, ସତ୍ୟ ଗଲା, ତାପରେ କେନ୍ ଯୁଗ ଆସବା ପିଲା? ତ୍ରେତୟା ଆସବା ନାଇଁ କେ? ହେଲେ ତ୍ରେତୟା ଯୁଗରେ ମୋର ପିତାମାତାଙ୍କ ନାଁ କାଣା? ଆର୍ ମୁଇଁ କେନେ ଥିଲି ତମକୁ ବୁଝେଇ କହିଦେମି ଗୋ ପିଲା। ହେ ମାମୁଁ ଗୋ, ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ, ତ୍ରିଜଟା ନାମେ ଜନମ। ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ, ତ୍ରିଜଟା ନାମେ ଜନମ। ସରମା ଦେବୀ ମୋର ମାତା ଜାଣ ମାମୁଁ ଗୋ, ବିଭୀଷଣ ପିତା ନାମ। ବିଭୀଷଣ ପିତା ନାମ ମାମୁଁ ମୋର ଗୋ, ସରମା ଦେବୀ ମାତା ଜାଣ ଗୋ। ହେ ମାମୁଁ ଗୋ, ସେଇ ତ୍ରେତୟା ଯୁଗରେ ଗୋ ପିଲା, ସରମା ଦେବୀ ମୋର ମା, ବିଭୀଷଣ ମୋର ବୁଆ। ହଏ, ମାତା ଏବଂ ପିତା ଗୋ ପିଲା। ହଏ, ସେଇ ଅଶୋକବନେ ମୁଇଁ ଥିଲି ଗୋ ପିଲା। ସେ ସୀତାଙ୍କର ସେବା କରୁଥିଲି ବୋଲି। ହେ ମାମୁଁ ଗୋ, ତାପରେ କାଁ ଜାଣିଛ କାଁ? ସତ୍ୟ ଗଲା, ତ୍ରେତୟା ଗଲା, ତାପରେ କେନ୍ ଯୁଗ ଆସବା ପିଲା? ତାପରେ ଆଇବା ଦ୍ୱାପର ଯୁଗ। ଦ୍ୱାପର ମାନେ କାଁ? ହେ ମାମୁଁ ଗୋ, ଦ୍ୱାପର ଯୁଗରେ କେନ୍ତା ଜାଣିଛ କାଁ? କେନ୍ତା ଗୋ? ଆଗୋ ଦ୍ୱାପରେ ଗୋପରେ ଜଟିଳା ଗର୍ଭରେ ଗୋ, କୁଟିଳା ନାମେ ଜନମ। ଦ୍ୱାପରେ ଗୋପରେ ଜଟିଳା ଗର୍ଭରେ ଗୋ, କୁଟିଳା ନାମେ ଜନମ। ଭଦ୍ରସେନ ମୋର ପିତା ଜାଣ ମାମୁଁ ଗୋ, ଜଟିଳା ମାତାର ନାମ। ଜଟିଳା ମାତାର ନାମ ମାମୁଁ ମୋର ଗୋ, ଭଦ୍ରସେନ ପିତା ଜାଣ ଗୋ। ହେ ମାମୁଁ ଗୋ, ସେଇ ଦ୍ୱାପର ଯୁଗର ଗୋ ପିଲା। କାଏଁ ଜାନଛ କେଁ? ମୋର୍ ପିତାଙ୍କ ନାଁ ଭଦ୍ରସେନ, ମାତାଙ୍କ ନାଁ ଜଟିଳା, ଆର୍ ମୋର୍ ନାଁ କୁଟିଳା ଗୋ ପିଲା। ଇଟା ପରେ ହେଲା ଅଡୁଆ। ହଏ, ହଏ, ହେଲେ ମାମୁଁ ଗୋ, ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ଗଲା। ତାପରେ କେନ୍ ଯୁଗ ଆସବ ପିଲା? ତାପରେ ଆର୍ କେନ୍ ଯୁଗ ଆଇବା ରେ ମା, କଲି? ହଏ, କଲି ତୋର ଖାଟି ବଜେଇ ଯେନ୍ ଖାଇଲୁ ମଟନ। ଆର୍ ତମେ ଯିବା କାଁ ବୋଲୁଥିଲି? ହଏ, ମା ପର ଲାସ୍ତିଆ। ହଏ। ହେ ମାମୁଁ ଗୋ, ସୁଶାନ୍ତର ପିଲାର ବାଲ୍ଟି ଗଜେ ଖାଇଲେ ଆସି। ହଏ, ପିଲା ଗୋ, ତାପରେ କଲି ଆସବା ନାଇଁ କାଁ? ହେ, ଇ କଲି ଯୁଗରେ ମୋର୍ ନାଁ କାଣା ଜାନିଛ? କେନ୍ଟା ଗୋ? ମୋର୍ ପିତା ମାତାଙ୍କର ନାଁ କାଣା ଜାନିଛ? କହ ତ। କାଣା ଜାନିଛ କେଁ? ଆଗୋ ଏ କଲି ଯୁଗରେ ନବଦ୍ୱୀପ ଠାରେ ଗୋ ପଲ୍ଲବୀ ନାମ ମୋହର। ଏ କଲି ଯୁଗରେ ନବଦ୍ୱୀପ ଠାରେ ଗୋ ପଲ୍ଲବୀ ନାମ ମୋହର। ବଲ୍ଲଭ ମୋର ପିଆର ମାମୁଁ ମୋର ଗୋ ପ୍ରିୟାବତୀ ମାତା ମୋର। ପ୍ରିୟାବତୀ ମାତା ମୋର ସାଧୁ ନ ରହେ, ପ୍ରିୟାବତୀ ମାତା ମୋର। ହେ ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି। ଆଚ୍ଛା, ଆଚ୍ଛା। ଚାରଟା ଯୁଗକେ ଚାରଟା ଅବତାର ଜନମ ହେଲି। ତେହେରୁ କେନ୍ଥିରେ ପ୍ରମାଣ ସେ ଜାନିଛ? କେନ୍ଥି? ଆଗୋ ଚାରି ଯୁଗେ ଚାରି ନାମକୁ ବହିଲି ଗୋ, ଜନ୍ମିଲି କ୍ଷିତି ମଧ୍ୟରେ। ଚାରି ଯୁଗେ ଚାରି ନାମକୁ ବହିଲି ଗୋ, ଜନ୍ମିଲି କ୍ଷିତି ମଧ୍ୟରେ। କୃଷ୍ଣ ମାନସରେ ପ୍ରମାଣ ଅଛଇ ଗୋ, କହଇ ବିପିନ ଛାର। କହଇ ବିପିନ ଛାର ମାମୁଁ ମୋର ଗୋ, ଅର୍ଜୁନପୁରେ ତାଙ୍କର ଘର ଗୋ। ମାମୁଁ ଗୋ, ତମେ ମତେ କେନ୍ତା ନାଁ ପଚରାଲ ଯେ, ମୁଇଁ ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି ଚାରି ଯୁଗ ନାଁ ଗୁଟ ଗୁଟ କରି ବୁଝେଇଦେଲି। ହେଲେ ମାମୁଁ ଗୋ, ମୁଇଁ ଗଲା ଗୁଟେ କଥାରେ ପଚରାମି ବୋଲୁଛେଁ। ଫେର ମତେ? ହଏ। ବା, ମତେ କାଣା ପଚରାବ? ମା, ମୁଇଁ ଯା ପଚରା। ହଁ, କହ ତ। ଚିନା ଗୋ, ତୁଇ ମୋର୍ ବହୁ କେ ଦେଖିଛୁ କାଁ ବୋଲୁଛେଁ? ତମର ବହୁ? ହଏ। ତମର ବହୁ ତ ତମର ବହୁ, ତାର ନାଁ ଛାଁ ବି ନି ଦେଖବାର ତା। ତୁଇ ଦେଖୁଛୁ, ଯା ଠକୁଛୁ, ଦେଖି କହିଦେ। ନାଇଁ ବୋଇଲେ ମୁନୁ ଭାଇଜି। ହେ ମାମୁଁ, ଏ ତୋରେ ଗୁପଚୁପ ଦେବି, ଯା ଖାଇବୁ ଗା। ଏ ବା ଗୁପଚୁପ। ହଁ। ହେଟା କୁଚି କୁଚି ଖୁଆସନ୍ ରେ ମା। କାଁ ହେଲା କୁଚି କୁଚି ଖାଏସନ୍? ଗେଡ଼କିଟା ଗୁଟେ ଆନବେ ଆର୍ କୁଚି ଦେବେ ଆର୍ ସେନ ଭରି ଦେଇକିରି। ସତେ? ଦାଦା ନାଇଁ ରହିଖିଆ, ହେଥିର୍ ଲାଗି ଡରସୁ। ହେଥିର୍ ଲାଗି ମତେ ଭାତ ଦେବେ ଆର୍ କୁଚି କୁଚା ବୋଲୁଛୁ। ହେ। ମା ଗୋ, ଆଜି ଗୁପଚୁପ ଖାଇଗଲି, ମୋର୍ ସୁନ୍ଦର ଦେଖ କେଡ଼େ ମୁଟା ହେଇଛନ୍। ଡେଲି ସକାଲୁ ଆର୍ ବେଲ୍ ବେଲେ ଗୁପଚୁପ ନା ଖାଇଲେ ତାକର୍ ଜୀବନ ସୁହା ନାଇଁ ଯାଏ। ହେ, ଏ ମାମୁଁ ଗୋ, ଚିନା ଗୋ, ତୁଇ ସତେ ନି ଦେଖି? କାଁ ନାଇଁ ଦେଖି ବୋଲଛୁ ବୋଲଛେଁ। ସତେ କେଁ? ଯେ ମାମୁଁ ଗୋ, ଗୁପଚୁପ ନାଇଁ ହେଲେ ଗୋ ପିଲା, ତମକୁ ଚକୋବାର ଦେମି ଯେ ଖାଇବ। ହଏ। ଏ ବା ଚକୋବାର ତ ହେଟା ଜହନ୍ ଲଟକିବା ଗୋ। ସତେ କେଁ? ଦେଖିଛୁ ବୋଲେ କହିଦେ ନା ଚକୋ ପିଲା। ନାଇଁ ବୋଇଲି। ଟୁଟେଲ ନାଇଁ ଦେଖି, ତ ଛେରା ବି ନାଇଁ ଦେଖି। ମୁଲେ, ମୁଲେ। ଦେଖ ତ ଭାଇ, କାଇ ପିନ୍ଧଲା ଟହେରାଣୀ, ଏତ୍କି ନିଶା ଦେଖା ଯାଇଛେ ଗୋ ପିଲା। ଏ, ଜାନିଛେ ମା, ହେଆଡ଼େ ତ ଲାଇଟ୍ ଧରୁର ସାଙ୍ଗେ ଯାଉଥିଲେ। ସତେ କେଁ? ହେ ମାମୁ ଗୋ। ନା ଗୋ, ତାକର ଚିହ୍ନା ବନା କହେଲେ ଜାନବ କେଁ? ମା, ତାକର ଚିହ୍ନା ବନା ଟିକେ କହ ଯେ ମୁଇଁ ଜାନମି। ହେନ୍ତା କେଁ? ଆମର ଲାଇଟ୍ ଧରୁର ସାଙ୍ଗେ ତ ଯାଉଥିଲେ ବୁଆ। ହେ ମାମୁ ଗୋ, କାଇଁ ଜାନଛ କେଁ? ଆର୍ ଧାକୁଇ ଡାକନିଅଟା ମାମୁ ଗୋ, ବହୁ ମୋର କେନାରେ ଗଲା। ମୁଇଁ କଲିଆଟା ଦେଖିଛେଁ। ପିଲା ଗୋ, ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ମାମୁ ଗୋ, ଆଇଲା ବେଲୁ ନାତି ନାତେନ୍ ଦେଖିଲେ ନ କେନ୍ତା ଆଖି ମାରସନ୍ ଦେଖ। ଏ ବୁଆ, ତୁଇ ହେନ୍ତା କରବୁ? ହେ, ଇସାରା ଦେଖୁଛେ କାଁ ବୁଆ? ଏ ବୁଆ, ତାର ଜିଭ୍‌କେ ବି ଚାବି ଦଉଛେ ରେ। ସତେ କେ ମାମୁ, ହେଥିର୍ ଲାଗି ମତେ ବଡ଼ା ଡର ଲାଗ୍ସି ଇ ଗାଁର ପିଲାମାନକେ। ଜାନିଛେଁ, ଦେଖୁଛେଁ, କବଲଉଛେ। ହଁ, ହେନ୍ତା କେ ଚାବି ଦେତି ବୋଲୁଛନ୍। ହେ ମାମୁ ଗୋ, ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ଆଗୋ ସୁଶାନ୍ତ ପିଲା, ତୁମର ହସି ତ ମାଗୋ ମୁଇଁ ରାତି ବି ହେତାସି। ହଏ, ଆର୍ ଘରଟା କବାଟ ସବୁ ହେଇଛେ ମେଲା। ଆର୍ ଧାଜଗୁଇଟା କଲିଅଟା ରାଜା ଗୋ, ବହୁ ମୋର କେନାରେ ଗଲା। ସତେ ତିନି ଦେଖି। ନାଇଁ ବୋଇଲି। ଦେଖିଛୁ ବୋଇଲେ କହିଦେ। ନାଇଁ ବୋଇଲି। ହେ ମାମୁ, ଧାଜଗୁଇଟା କଲିଅଟା ମାମୁ ଗୋ, ବହୁ ମୋର କେନାରେ ଗଲା। ଏ ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ଏ ଧାଜଗୁଇଟା କଲିଅଟା ମାମୁ ଗୋ, ବହୁ ମୋର କେନାରେ ଗଲା। ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ମାମୁ ଗୋ, ଆର୍ ଘରଟା କବାଟ ସବୁ ହେଇଛେ ମେଲା। ଏ ମା, ହେଥିର୍ ଲାଗି, ହେଥିର୍ ଲାଗି, ହେଥିର୍ ଲାଗି ତମର ନିନି ଡାକି ଦେଲା। ସତେ କେଁ? ଯା, ଯା। ମତେ ମେସି ବୋଲବୁ, ତୋର ବାପା ମତେ ଶାଲୀ ବୋଲସନ୍। ଏଇ, ଭିତରେ ଗେଲି, ଶାଲୀ ବୋଲସି। ନା, ନାନୀ। ହେ ମାମୁ ଗୋ, ସେଇ ଆଲିଆ ଶିଶୁପୁତ୍ର ଆସି କିଛି, ସେଇ ଶିଶୁପୁତ୍ରୀ ଆସି କିଛି ପୁରସ୍କାର କରିଛନ୍। ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ସେଇ ମା ଭବାନୀ ତାଙ୍କର ମଙ୍ଗଳ କାମନା କରନ୍ତୁ ବୋଲାଣ ଦେବା। ଏଇ ଗ୍ରାମର ଦେବାଦେବୀ ତାଙ୍କୁ ଛତ୍ର ଛାୟା ତଳେ ଘୋଡ଼େଇ ରଖିଥାନ୍ତୁ ବୋଲାଣ ଦେବା। ସେଇ ମା ବାଗ୍ଦେବୀ ବୀଣାପାଣି ତାଙ୍କୁ ବିଦ୍ୟା ବୁଦ୍ଧିରେ ପ୍ରବୀଣ କରନ୍ତୁ ବୋଲାଣ ଦେବା। ଆର୍ ବଡ଼ ହେଲେ ଗୁଟେ ଡକ୍ଟରଟେ ହଉ ବୋଲ ଆନନ୍ଦ ଦେବା। ଡକ୍ଟର ହେଲେ କାଁ କରବା ଯେ? ମତେ ଇଞ୍ଜେକ୍ସନ କୁଛବା। ତୁଇ ହେତି ବେଲାକେ ଆର୍ ନାଇଁ ଥିବା ତୋର କିଛି। କାଣା କିଛି ନାଇଁ? ତୋର ହାଡ଼େ ବାଜବା। ତତେ ଆଗ ନାଇଁ ରହିଖିଆ। ଉଷ ଖାଏମି, ଦେଖସନା। ଦେଖସନା ନି ଖାବୁ ରେ ମା। ହଁ। 36 ଖା। ହଏ, ତତେ ଲାଜ ନାଇଁ ରହିଖିଆ। ହେ ମାମୁ ଗୋ, କେ ଜାନଛ କେ? ଆର୍ ଘରଟା କବାଟ ସବୁ ହେଇଛେ ମେଲା। ଏ ମାମୁ କା, ଆର୍ ଠାକୁରଟା କଲିଅଟା ମାମୁ ଗୋ, ବହୁ ମୋର କେନାରେ ଗଲା। ହେ ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ହେ ଠାକୁରଟା କଲିଅଟା ରାଜା ଗୋ, ବହୁ ମୋର କେନାରେ ଗଲା। ଆର୍ ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ହେ ମାମୁ ଗୋ, ଦେଖ ତ ଗୋ ପିଲା, ମୋର୍ ବହୁ ହେତ୍କି ସୁନ୍ଦରୀ ଥାଇ କରି ଗୋ ପିଲା। ଏଭେ ମା କାଣା କାଣା ଖାଅ ଯେ ଲାଲ୍ ଟହ ଟହ ଦିଶୁଛେ। ହେଟା ସେନକେ ଯାଉଛେ। କେ? କେ। Beauty parlour, beauty parlour. ହଁ ତ, ହେତ୍କି ସୁନ୍ଦରୀ ଥାଇ କରି ବିୟୁଟି ପାର୍ଲର ନାଇଁ ଗଲେ ନାଇଁ ଚଲୁଛେ। କାଁ କରବୁ ରେ ମା, ଜାଣା ତାଣା ଲେପି ଲୁପା ହେଇ ଦେଇକରି ଆଉଛେ। ହଏ ତ ଗୋ ପିଲା, କାଣା ବା ଶୁନଛ କେଁ? ଆର୍ ସୁନ୍ଦରୀ ମୁଇଁ ପ୍ରେମ ଲଗେଇ, ବହୁ ମୋର ମାରେ ଟହଲ, ବାବୁ ଗୋ ମାରେ ଟହଲ। କଲିଆ ବାରେ ତା ରାଜା ଗୋ, ବହୁ ମୋର ଲଗେ କଲର। ମୁଟି ନାଇଁ ନ କି ପତଲି ନାଇଁ, ଟିକେ ଚୁପ ଚୁପାଟା ଗୋ, ଟିକେ ଲୁସୁଲୁସାଟା। ଚୁମୁ ଚୁମୁ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ଆର୍ ଉଗରେ ବଲେ ଦେଖିଛ କେଁ କହ ଗୋ ପିଲା, ଉଗରେ ବଲେ ଦେଖିଛ କେଁ କହ ଗୋ ପିଲା, ଘରେ ନାଇଁ ଦେଇ ତାଲା। ହେ ମାମୁ ଗୋ, ଆର୍ ଧାତ୍ରୀଟା କଲିଅଟା ଦେବେ ରେ, ବହୁ ମୋର କେନ୍ ଆଡ଼େ ଗଲା। ହେ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ହେ ଧାତ୍ରୀଟା କଲିଅଟା ମାମୁ ଗୋ, ବହୁ ମୋର କେନ୍ ଆଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ହେ ମାମୁ ଗୋ, ଜାନଲାନ ହେଲାନ, ଆର୍ ମୋର୍ ଭକେ ଦେଖିଲେ ବଲବ କି ତୁମର ସୁନନି ନୁରୁଥିଲେ ବଲବ? ତମର ସୁନନି ନୁରୁଥିଲେ, ଖୁଜେ ଫିରି ବି ହଉଥିଲେ ବଲମି। ହଏ। ଆହା। ଆର୍ ମୁଇଁ ଯାଉଛେଁ ଯିମି ନା, ମତେ ନାଇଁ ଛାଡ଼ ଗୋ ପିଲା। ଯେ ଯିବାଟା ଯିବ। ହଏ। ସେଟା ଟିକେ ଦେବ କାଁ ବୋଲଛେ? ସେଟା ବଏଲେ? ହଏ ଗୋ, ଚାଟମି ଟିକେ। କାଣା ଚାଟବୁ? ହେ, ତମର ଠଡ଼କା ଟିକେ ଦେବ। ଠଡ଼କା ନି ଖାନ ରଇଖିଆ, ଇନର ଧଙ୍ଗରା ପିଲାମାନେ ମାହାଲ ଭାଟା। ହେଥିଲାଗି ମତେ ଡର ଲାଗୁଛେ ଗୋ ପିଲା। ମତେ ତ ଯାହା କରମ କଲ କଲ। ହଏ। ଖଟା ବି ଟିକେ ନାଇଁ ଦେଲ। ହଁ। ହେଥିର୍ ଲାଗି। ଦେନ। ପିଲା ଗୋ, ତାହେଲେ ତ କୁହାଯାଛେ କାଁ? ଇ ସିଂଘାମୁଡ଼ାର ପିଲାମାନେ ଏଡ଼େ ଡେଞ୍ଜର, ଏଡ଼େ ଲଭାର ଗୋ କାଁ ଗୋ ମାମୁ, ବାଟେ ଜଗିଥିଲେ ଇ ପିଲା। ଏ ମା, ହେ ପାଖକେ ନେଇଯିବ ପୁତା। ମୋର୍ ଗୋଡ଼ରୁ ପାଏନ୍ ଢାଲି ଦେଲେ, ପଲେଇ ଆଇଲେ ଯେ ମୁଇଁ ପରେ ହେନ୍ତି ଆସିଛେଁ। ହଏ। ଆମର୍ ଦଶମୁ ବି ଆଇଛେ। ହେ ମାମୁ ଗୋ, ହେ ପିଲା ମତେ ବହୁତ ଭଲ ପାଉଥିଲେ, ବହୁତ ପ୍ୟାର କରୁଥିଲେ। ହେଲେ କାଏଁ ଜାନଛ କେଁ? ହେ ଦିଲ୍ ଦେଲି ଦିଲ୍ ମୋର୍ ଜାଲି ଦେଲା। ମନ୍ ଦେଲି ମନ୍ ମୋର୍ ଭାଙ୍ଗି ଦେଲା। ଆଚ୍ଛା। ହି ମୋ ଜିନା ହେଲା ବେକାର ରେ, ତତେ କଭି ନହିଁ କରୁଙ୍ଗା ପ୍ୟାର। ତୋର ଜୀବନ ବେକାର ହେଇଗଲା। ହେ ତତେ କଭି ନହିଁ କରୁଙ୍ଗା ପ୍ୟାର ରେ, ନାଇଁ କରେ ନାଇଁ କରେ ଆରୁ ପ୍ୟାର। ଆରେ ଏକ ଦୁଇ ତିନ ଚାର କରୁଥିଲା ପ୍ୟାର, ଆରେ ଏକ ଦୁଇ ତିନ ଚାର କରୁଥିଲା ପ୍ୟାର, ହେ ତା ଲଭର ଅଛନ୍ତି ତିନି ଚାର ରେ, ତତେ କଭି ନହିଁ କରୁଙ୍ଗା ପ୍ୟାର। ହେ ମାମୁ ଗୋ, ହେ ଦିଲ୍ ଦେଲି ଦିଲ୍ ମୋ ଜାଲି ଦେଲା। ମନ୍ ଦେଲି ମନ୍ ମୋର୍ ଭାଙ୍ଗି ଦେଲା। ହେ ଦିଲ୍ ଦେଲି ଦିଲ୍ ମୋର୍ ଜାଲି ଦେଲା। ମନ୍ ଦେଲି ମନ୍ ମୋର୍ ଭାଙ୍ଗି ଦେଲା। ଇ ମୋ ଜିନା ହେଲା ବେକାର। ଇ ମୋ ଜିନା ହେଲା ବେକାର ରେ। ହେ ତତେ କଭି ନହିଁ କରୁଙ୍ଗା ପ୍ୟାର। ହେ ତତେ କଭି ନହିଁ କରୁଙ୍ଗା ପ୍ୟାର ରେ। ନାଇଁ କରେ, ନାଇଁ କରେ ଆରୁ ପ୍ୟାର। ହେ ତତେ କଭି ନହିଁ କରୁଙ୍ଗା ପ୍ୟାର ରେ। ନାଇଁ କରେ, ନାଇଁ କରେ ଆରୁ ପ୍ୟାର। ବାବା ବୈଷ୍ଣବ ହେଲନ, ଭଲ୍ ପାଇଲ, ଲକ୍ଷ ଲକ୍ଷ ଟଙ୍କା ମାଗଲ, ହେଲେ ଇଛା ଛାଡ଼ିଦେଲେ ହେବା? ହେ ମିଛେ ମିଛେ ପ୍ୟାର କରୁଥିଲା, ଝୁଟା ପ୍ୟାର କରି ମତେ ଛାଡ଼ି ପଲାଲା। ହେ ପ୍ୟାର ତାହେ ନାଇଁ ଜାଣିଥି, ଅଧା ବାଟେ ଆସି ମତେ କନ୍ଦେଇ ଦେଲା। ମିଛେ ମିଛେ ପ୍ୟାର କରୁଥିଲା, ଅଧା ବାଟେ ଆସି ମତେ ଛାଡ଼ି ପଲାଲା। ଏ ପ୍ୟାର ତାହେ ନାଇଁ ଜାଣିଥି, ଝୁଟା ପ୍ୟାର କରି ମତେ କନ୍ଦେଇ ଦେଲା। ମନ ମୋର ବ୍ଲକ କରିଦେଲା, ଯା ଯା ବୋଲି ଜୀବନ ନେଲା। ମନ ମୋର ବ୍ଲକ କରିଦେଲା, ଯା ଯା ବୋଲି ଜୀବନ ନେଲା। ମୋ ଜିନା ହେଲା ବେକାର, ଇ ମୋ ଜିନା ହେଲା ବେକାର ରେ। ହେ ମାମୁଁ ଗୋ, ଇ ପିଲା କାଁ କରିଲା ଛକା? ହେ ଯା ଯା ବୋଲି ଜୀବନ ନେଲା। ହେ ଝୁଟା ପ୍ୟାର କରି କନ୍ଦେଇ ଦେଲା। ମାମୁଁ ଗୋ, ହେଲେ କାଇଁ ଜାନଛ କେଁ? କାଇଁ ଜାନଛ କେଁ? ହେ ମୋର୍ ଜୀବନ ହେଲା ଛାରଖାର ରେ, ତତେ कभी नहीं करूँगा प्यार। ହେ ତତେ कभी नहीं करूँगा।